毕业书呢？毕业完路有些咩配啊？啊，汉班的，提得里那达，阿天啊，达玛那嘎达，乌波达塔提朗，达玛亚萨米，阿努嘎汉嘎多，提朗提塔，米班的，朱提亚比，汉班的，提得里那达，阿天啊，达玛那嘎达。Ubodhata dilam dhamaya sami anugahan katwa dilam deta mevante tadiyabhi hambante titarinata athinga dhamanagadam Ubodhata dilam dhamaya sami anugahan katwa dilam deta mevante.阿妈帮你吧，先拍啊！南无达达巴嘎瓦多阿拉哈多达玛达布达达，南无达达巴嘎瓦多阿拉哈多达玛达布达达，南无达达巴嘎瓦多阿拉哈多。达玛达布达达，布达达拉那吉萨米，达玛达拉那吉萨米，当甘达拉那吉萨米。Dhutiyampi Bhuddhantarana Gisami Dhutiyampi Dhammantarana Gisami Dhutiyampi Tangantarana Gisami Dhutiyampi Bhuddhantarana Gisami Dhutiyampi Dhammantarana Gisami Dhutiyampi Tangantarana Gisami Ama Bhaniva Shimbaya Bhanadi Bada Viramani Thaikavarantama Diyami Adena Dana Viramani Thaikavarantama Diyami Abhyama Sariya Viramani Thaikavarantama Diyami Mudavara Viramani Thaikavarantama Diyami Tura Miraya Misa Bhamarathana Viramani Thaikavarantama Diyami Vigala Bhojana Viramani Thaikavarantama Diyami Nisa Gita Varita Viduga Tadana Malagana Vilepana Dharana Mandana Vibhudana Dhana Viramani Thaikavarantama Diyami Osa Dayana Mahadayana Viramani Thaikavarantama Diyami Ama Bhandiva Ashimya Bhaya Yeah, but
ဖြစ်လာတဲ့အခါမှာနောက်ဆက်တွဲကုသိုလ်ကောင်းမှုတွေဆက်ပြီးဖြစ်တာ။တရားရည်အောင်မှဖြစ်ဘူးဆိုလို့ရှိရင်
အဲ့ဒါဂျိန်းဘုန်းကြီးလို့ခေါ်တယ်ဂျိန်းဆိုတာစိတ္တကိနေတာရေဘုဆုံးမနိုင်တာကိရိတာတဏ္ဍာအမေမွေးတော့ငါတိုင်းပဲဘာမှပိုင်ဒါပြည့်စွမ်းစားရဘယ်လိုစားရလို့သူကြည်ညိုတဲ့ကံကံဘာတွေလဲသူကဆုံးမှန်သွားရင်သူလက်ထဲမှာမအောင်မပါတော့ဆုံးလောင်းတဲ့အခါလက်ထဲပဲလောင်းလက်နဲ့ပဲယူတယ်တစုံလောင်းလိုက်ပိုင်ထဲထည့်လိုက်တစုံလောင်းလိုက်တစ်ဆက်ထဲထည့်လိုက်ဟုတ်တော့ဟုတ်တော့အထေသူဗိညာယစရန္တိစအထေသူဗိညာလက်ထဲထည့်ရမယ့်အစာကိုလက်ခံသစ္စာရရဲ့ဒီသားတွေကတော့ဟောဘူးသွေးတလုံးတော့ရှိရသွေးတလုံးတော့ဗိုက်ဆက်ဝေးပြုတ်တာတလုံးနဲ့လည်းပဲလောဘတလုံးမဖြစ်ဘူးအဲ့တော့အဝတ်ကလောဘဆုံးလွန်လိုက်ဗိုက်ဆက်ဝေးမရှိဘူးဆိုရင်လူမြင်မတော်ဘူးဒါမှမဟုတ်အဝတ်တော့ဗိုက်ဆက်ဝေးရှိရအစားစားတဲ့အခါလည်းဆိုတာလည်းကျမရဲ့အတွက်ဆင်မပြေဘူးတစ်ခုကြည့်နေစားရဲဆိုဆင်မပြေဘူးဒါကြောင့်မလို့အစာအာဟာရထဲကိုသွေးကလေးတလုံးတော့ပိုင်ဆိုင်ပေးပြုရမယ်ဘုရားဗတ္တာလည်းတက်ဆောက်ရအနောအဆုံးမရောက်တဲ့အချက်ကိုချက်လက်ရှိတော့အဲ့လောက်တော့ပိုင်ဆိုင်ပေးထားတခြားပိုင်ဆိုင်ပေးတွေတော့အလုံးယူသိမ်းထားတယ်အဲ့လိုဈေးကုန်ကြီးတွေကြတဲ့အခါအထေသူပိညာယစရဏိလို့ဆိုတဲ့အတိုင်းသဘိပပဝင်းနဲ့ဆောက်ကပ်ပါတခါကလက်ထဲထည့်လိုက်စားလိုက်တခါကလက်ထဲထည့်စားလိုက်ဝါဝိဆိုရင်အဲ့ဒီရှင်းတော့ချာလေလက်ခုပ်လေးတွေပဲတောက်ပါတယ်လောက်တိုင်းရပါဘူးရှင်းခေါင်းရှင်းတော့လေလက်ခုပ်လေးတွေပဲခံတော့ပြီးပြီဆိုတော့လက်တွေပါနေစေးကြောပြီးတုတ်เสียပဲရှိသူတင်မသူတုတ်တာပဲတင်မတုတ်လိုက်တာအဲ့ဒါပြီးရောအဝတ်မှမရှိတာဘာမှမရှိဘူးလေအတင်မတုတ်ပြီးသူသွားညံသွားရောကျေဘုန်းကြီးဆိုဒီနေ့တရားအိန္ဒိယနိုင်ငံမှာရှိတယ်သူတို့ဖျားကမဟာဝီရလို့ခေါ်တယ်အိန္ဒိယသားတွေကတတိထားတော့ဘုရားကရာမှာဖျားယုတ်တုထင်ပြီးတော့မဟာဝီရယုတ်တုတွေဝဲလာတတ်တယ်မဟာဝီရယုတ်တုကအဝတ်မပါဘူးဂေါတမဘုရားရဲ့ယုတ်တုကအဝတ်ပါတယ်အဝတ်သင်္ကေတလေးပါရမယ်ဟိုဟာကျတော့အဝတ်မပါဘူးထိုင်နေတဲ့အခါသိမ့်မသိကြွေးဘူးအထူးစံသူမှရင်ဝမှာပါပါတော့ဆိုစွာစတိကာဆိုရင်စัจ Java ပုံပြီးပါနော်ပါလေအဲ့ဒါဗုဒ္ဓရဲ့ပုံစွာစတိကာပါလေအဝတ်မပါဘူးဆိုရင်မဟာဝိရရဲ့ပုံတင်းတင်းခွေထံမုန်ထိုင်တည်းအတူတူပဲဘုရားကရသွားတဲ့လူတွေမှမှပြီးဝဲလက်လိုက်တယ်အဲ့ဒါတတိထားမာမပြီးတော့ဝဲလာတတ်တယ်နော်အဲ့ဒီမဟာဝိရဆိုတဲ့ဂျိန်းဖျားကြီးကတော့ပိုင်ဆိုင်မှုတွေအလုံးစုံလို့ခိုင်းတယ်အဲ့လိုနဲ့အင်းဂေါရမမြတ်စွာဘုရားကတော့ပိုင်ဆိုင်မှုတွေအကုန်စုံလို့ခိုင်းဘူးသူရင်ကြီးတွေအတွက်ကြည့်ပြောရှုပြောဖြစ်အောင်လေးကိုလက်ခံထားပြီးတဲ့အခါကျတော့တဏှာရာဂကိုနှိမ်နေတဲ့အချိန်ကိုကျင်းအောင်သူဆိုလို့ဆောင်ရောက်တဲ့အချိန်ကိုမကျင်းဘူးတဖြည်းဖြည်းချင်းစိတ်ထက်ကိုအဓိကထားပြီးတော့စိတ်ကိုဆုံးမမိုင်းစင်တာတည်ခြင်းစိတ်ကိုဂုဏ်ပြုဆုံးမပြီးတော့စိတ်ကောင်းနှလုံးကောင်းထားဖို့နဲ့ရသဗျာဟောပြတဲ့ဆုံးမနဝတိကဘာလို့အောင်လဲသီလနဲ့ကိုရှင်တရားနဲ့ပြည့်စုံအောင်ကြွားမယ်နမနစ်ကသီလပို့ပြီးတော့လုံရောအောင်မျက်စိတန်းတာလျာကာယမနဆိုတာလေးကအယုချောပဝင်လာတဲ့အခါမှာလောဘဒေါသမဖြစ်အောင်ထိရမယ်။ဘောဇနီမတ္တညုတာအစာအာဟာရစားတဲ့အခါမှာအတိုင်းအတာတစ်ခုပဲစားရမယ်။ကိုယ်နဲ့တည့်တူလာပဲစားရမယ်။တတိတံစေညာနေရထိုင်တာသွားရလာစားရတော့တာကြည်လာရှုတာကနေစားပြီ။ဟုတ်တတိထားမယ်ဆင်ရဲလုံးရှိရမယ်။ရသောရာရဲ့ညွန်ပြတဲ့ခြင်းဝတ်တရား
ရှိတာနဲ့ပစ္စည်းပေါ်မှာလည်းတန်တုတ်ထီရှိတာလေးနဲ့ကျင်နိုင်ရမယ်ခိုးရီရီခရီးသွားလို့ရှင်ခန္ဓာကိုယ်မှာဝတ်စင်တာတဲ့တင်ကပခုံးကိုချိန်ပြီးလွယ်လိုက်တဲ့တပိထာလွယ်လို့ဘာမှယူစရာမရှိဘူးအဲ့လိုပဲသွားတယ်ရှေးခေတ်ကရဟန်းတော်တွေဟာအဲ့လိုပဲနေထိုင်ကြတာဖြစ်တယ်ပေါ့နော်နေထိုင်ပြီးတော့တရားမှချင်ချင်ကြဖို့အထောက်ကြတယ် အဲ့ဒီတော့ဒီဩတ္တရပါဠိဆိုတဲ့အမျိုးသားဟာလေရှေးခေတ်ကပုံစံရသော်ဗျာလက်ထက်မှာကျင့်သုံးတဲ့နိလန္တကဏိခေဆိုတော့ခေပြောင်းတဲ့အခါကျတော့အနည်းငယ်တော့ပြောင်းလာပေါ့နော်အရေးကြီးတာကတော့အကျင့်မပြောင်းမှုပဲအရေးကြီးတယ်စိတ်ဓာတ်တွေဟိုမဂ္ဂမုမဂ္ဂနဲ့စိတ်ဓာတ်နဲ့မဂ္ဂနဲ့ကိုယ်ချက်တည်တာတွေဒီချက်စင်တိုင်းလိုက်တာဟိုကပိုအရေးကြီးတယ် ချင်းဒီတစ်ခုပြောင်းလဲမှုဆိုတာရန်တန်ဃာတွေမှာလည်းပဲပြောင်းလဲတာပဲလူတွေလည်းပြောင်းလဲတာပဲနော်ပကန်းခေကလူတွေနဲ့မြန်မာတွေနဲ့ဒီကနေ့ခေမြန်မာတွေတူမမတူတော့ဘူးပြောင်းသွားပြီလေပကန်းခေကရောင်နှုံးကြီးတွေနဲ့လေခုထားပါဆိုသူကထားမှာမဟုတ်ပြောင်းသွားပကန်းခေကအဝတ်ကြီးတွေဝတ်ချက်မှာမဟုတ်ဘူးကနေ့ခေအဝတ်ကိုပြောင်းလာတာဒါတွေကတော့ ဒီပြောင်းလဲမှုကအဓိကပြောင်းလဲမှုမဟုတ်ဘူးအဓိကပြောင်းလဲမှုလို့မဆိုနိုင်ဘူးလူတွေရဲ့တမိုင်းရည်စီချောင်းအတိုင်းပဲပြောင်းလဲမှုတွေပြောင်းလဲပြီးနေထိုင်သွားကြတဲ့လူတော်ဘာဝအတိုင်းပဲဖြစ်တယ်အရေးကြီးတဲ့အရာကတော့ကိုယ်ယဉ်ကျေးမှုကိုမပြောင်းမှုပဲလို့တယ်နော်ယဉ်ကျေးမှုကအရေးကြီးတယ်လို့ဆိုတော့ရင်ကျေးမှုဆိုတာဘာလို့ဆိုရင်မြန်မာလူမျိုးတွေရဲ့ယဉ်ကျေးမှုက ကိုယ်ရဲ့အသက်အရွယ်ကြီးတဲ့ကုဏဝတီဝေယဝတီပုဂ္ဂိုလ်တွေကိုလေးစားတယ်ယူသေးတယ်ကိုင်းညွတ်တယ်လူကြီးသူမရှိကုန်းသွားတယ်ဆိုတာအစပြီးရင်လည်းတစ်ဖက်နဲ့ပေးတယ်ယူရင်လည်းတစ်ဖက်နဲ့ခံယူဒါကဗမာယဉ်ကျေးမှုမြန်မာယဉ်ကျေးမှုအစ်စ်တယ်ပေါ့နော်အဲ့ဒီယဉ်ကျေးမှုတွေမပြောက်ဖို့ကပိုအရေးကြီးသူသဖြင့်ရသော်ဘုရားရဲ့ဆုံးမတရားတော်တွေကိုမြတ်နိုးလို့ မိဘကိုယူသည်သည်လှုပ်ကြွေးတာတို့မင်္ဂလာတရားတော့နဲ့အညီနေထိုင်ခြင်းသုံးတာတို့ဒါတွေကတော့ယဉ်ကျေးမှုတွေပဲကျန်တာတော့အဝတ်စားဆိုတာတော့ခေအားလျော်ဆိုဝတ်ကြတာပေါ့နော်တော်တော်လေးလုံလုံချုံချုံလေးဝတ်ရင်တော့ပိုကောင်းတာပေါ့နော်ဖော်လွှမ်းကြည့်တော့လည်းမကောင်းဘူးပေါ့အဲ့တော့ညီမယဉ် သုံးပါးတရားနားတဲ့အခါမှာယဉ်ကျေးတဲ့စိတ်ဓာတ်တွေမွေးပြီးတော့ယဉ်ကျေးတဲ့ကိုရှင်တရားတွေလက်ခံကျင့်သုံးလို့တရားဓမ္မကိုကျင့်ကြံကြိုးအားထုတ်ကြတာဖြစ်တယ်ခစ်ဆိုတာဒီတိုင်ပဲနေပါပဲပြောင်းလဲနေပါအဲ့ဒီအရှင်ဩတ္တရပါဠဆိုတဲ့ပုဂ္ဂိုလ်သူမြတ်ကအားလုံးကိုစွန့်လွတ်ပြီးတော့ရဟန်းဖြစ်လာတယ်ရဟန်းဖြစ်လာပြီးပြီ ဆွန့်လွတ်လိုက်ရပြီမဲ့လို့လူရဲ့စိတ်ဆိုတာပြောလို့မရဘူး။ရမယံခနောက်ကျောင်းပြန်လာတတ်တယ်။သူလည်းပဲရမယံခသူ့စိတ်ထဲမှာသူလွတ်ဆွန့်လွတ်ခဲ့ရတဲ့လူ့ဘဝအခြေအနေတွေကိုပြန်လီတွေးတောပြီးတော့အဲ့ဒီအနေထားကိုပြန်ရချင်တဲ့စိတ်ဓာတ်တွေပေါ်တယ်။နော် လောကလူတွေဆိုတာကိုကဆွန့်လွတ်လိုက်တဲ့အရာပဲဖြစ်စီကိုရှိကိုရှိတာနဲ့ကိုမရှိတာဒီနှစ်ခုကလောကလူတွေကမရှိတဲ့အပေါ်မှာစိတ်ကူးရင်တကြတယ်ဒါတဘာဝပဲကိုရှိတဲ့အခြေအနေတည်းမရှိတဲ့အရာကိုပို့ပြီးတော့စိတ်ကူးရင်ဥပမာတစ်ခုပါပြောရမလို့ဆိုလို့ရှင်ခိုးဝဲချံနဲ့ဒီဘက်ချံမျက်ခင်းစိမ့်စိမ့်လေးမှာမျက်နှာကောင်ချီထား အလဲကောင်းမှာခြံစည်းကိုခတ်ထားတယ်ဒီဘက်မြင်းကဒီဘက်မြက်တွေကိုစားဟိုဘက်မြင်းကဟိုဘက်မြက်ကိုစားစားကြတာဟုတ်သားပဲဒါပေမဲ့လို့အဲ့ဒီမြင်းတွေကကိုယ့်မြက်ကိုဝါအောင်မစားနိုင်ပဲနဲ့ဟိုဘက်ခြံကိုလှမ်းကြည့်ဒီဘက်ကမြင်းကဟိုဘက်ခြံလှမ်းကြည့်တယ်ဟိုဘက်ခြံကမြင်းကဒီဘက်လှမ်းကြည့်တယ်နော်လူတော်ဘာဝါကို
เอ้อพ่อญาติแลลูกบัวตบอจาลูกเนี่ยแลพ่อญาติบัวตบอจาโหเวฉันก็เมียก็ปูเซ้งนี่จาดัดชิดดัดตบอเปียๆเนาะเออดิရှင်อุตตรปาละก็แลตูสุลุขึ้นน่ะဖြစ်ไปมั้ยลูกพ่อญาติบัวนี่ลูกบัวเปลี่ยนจี้ได้คําหูเวฉันก็เมียก็ปูเซ้งดุลูกสิล่ะตูใส่เดิมมาใส่กุยินบี ကံကုန်အာယုန်ကိုခံစားဖို့ထီအောင်စိတ်ကဝင်စားလာပြီဖြစ်ပေါ်လာတဲ့အခါမှာသူကပြန်ပြီးတော့ဆင်ញင်စဉ်းစားလိုက်တော့အံ့ဩထိတ်လန့်တုန်လှုပ်သွားတယ်ဘယ်နဲ့ငါစိတ်ဟာငါဟာတကယ်ယုံကြည်ခြင်းနဲ့ယဟန်ဝတ်လာတာဘာဖြစ်လို့အခုလို့စိတ်ကူးယင်ရတာလဲဒီကိလေသာစိတ်တွေငါဘာကြောင့်ဖြစ်ရတာလဲလို့ ဒီကံကုန်အာယုန်တွေကိုခံစားခြင်းနဲ့စိတ်တွေငါမှာဘာကြောင့်ဖြစ်ရတယ်လဲလို့။တန်ဝေကဖြစ်ပြီးတော့အာချုမန်တဲ့ဝိပဿနာတရားကိုချိန်မိတ်ပြီးစူးစမ်းအထောက်လိုက်တဲ့အခါမှာအဲ့ဒီကျတော့ယဟန္တာဖြစ်သွားတယ်သူက။အဲ့ကြရင်တော့နောက်ကြောင့်ပြန်မှာမဟုတ်ဘူး။ဟိုဘက်ခြံကမြက်ကပူစိမ့်နေမလုံးတော့ဘူးအဲ့ကြ။နော်။ဂျင်းတ်သွားပြီ။ဂျင်းတ်သွားပြီ။အဲ့လိုဖြစ်တဲ့အခါမှာသူက သူစိတ်ကိုသူဆုံးမခဲ့ပြီးတော့ခုလိုယဟန္တာဖြစ်အောင်ခြင်းနေတာဟာသူစိတ်ကိုသူနှိပ်ကွက်တွေ့ကြုံနေတယ်သူပြန်ပြောပြတာအဲ့တော့လူတိုင်းလူတိုင်းဟာကိုယ်စိတ်ကိုဆုံးမဖို့လိုအပ်တယ်ပေါ့လူတွေဟာသူများကိုဆုံးမဖို့လွယ်သလောက်ကိုယ့်ကိုကိုယ်ဆုံးမဖို့ကြတော့ခက်တယ်အတ္တာဟိကိရဒုဒ္ဓမောတဲ့ကိုယ့်ကိုကြဆုံးမခက်တယ်တဲ့သူများကြတော့ဆုံးမတတ်တယ် နာချတယ်ကိုယ့်ကိုယ်ကြမရဘူးလူဟာခက်တယ်နော်အဲ့တော့ကိုယ့်ကိုယ်ဆုံးမတတ်တဲ့လူဟာတကယ်သူတော်ကောင်းကြီးကိုယ့်ကိုယ်လုံးသူကသူ့ရဲ့အခြေအနေတွေကသူ့ကိုယ်သူသူ့စိတ်ကိုယ်သူဘယ်လိုဆုံးမခဲ့တယ်ဆိုတာကိုပြန်ပြောပြတယ်သူ့ဘဝအတွေ့အကြုံမှတ်တရစကားကိုပြောတဲ့အခါမှာ ပန္တိတာဝတ္တမန္တန်တံအလမထဝိစိတ်တကံသူဟာတမန်ပုဂ္ဂိုလ်မဟုတ်ဘူးစဉ်းစားဉာဏ်ရှိတဲ့ပုဂ္ဂိုလ်လူဘဝတုန်းကလည်းပညာတတ်ဝိရဇံကနေကိုသင်လို့ပညာတတ်တဲ့ပုဂ္ဂိုလ်ဖြစ်တယ်စဉ်းစားဉာဏ်လည်းအပြည့်ရှိတယ်အကြောင်းအကျိုးကိုဆင်ခြင်တုံးသိနိုင်တဲ့အသိဉာဏ်စွာလည်းသူမှရှိတယ်အလ မထဝိစိတ်ကအတ္တမဟုတ်ဘူးပေါ့နော်ဘယ်ဟာကကိုယ့်အတွက်လုံးတဲ့နေဘယ်ဟာကမလုံးတဲ့မူဘယ်ဟာကအကျိုးရှိတယ်ဘယ်ဟာအကျိုးမရှိဘူးဆိုတာသူ့ကိုယ်သူစိတ်ကူးကြံစီနိုင်စွမ်းရှိတဲ့စွမ်းရည်တတ္တိအသိဉာဏ်ရှိတဲ့ပုဂ္ဂိုလ်ဖြစ်ပါလေရဲ့တန်းနဲ့ပင်စကာမကုဏလောကေသံမောဟပါတယိတုမံ လောကမှာကာမဂုဏ်တရားတွေဆိုတာရှိတယ်။ကာမဂုဏ်၅ပါးဆိုတာရှိတယ်။ကာမဂုဏ်ဆိုတာကာမဂုဏ်ကာမဆိုတာလိုချင်စရာကောင်းတယ်။ဂုဏဆိုတာစိတ်ကိုနှောင့်ဖွဲ့ထားတတ်တယ်။စိတ်ရဲ့နှောင့်ဖွဲ့ဖြစ်တယ်။သူကသူလိုချင်စရာကောင်းနေုံနဲ့မကဘူး။လူစိတ်ကိုလည်းနှောင့်ဖွဲ့ထားတတ်တယ်။ဒါကြောင့်မို့လို့ကာမဂုဏ်လို့ခေါ်တာ။ဂုံရှိလို့ခေါ်တာမဟုတ်ဘူးနော်။ ကာမကုဏကုဏဆိုတာအနှောင်ဖွဲ့လို့ပြောတာကာမဆိုတာလိုချင်စရာဆင့်ရွယ်ပလက်ရှာစိတ်ထဲမှာလိုချင်စရာမမောစရာအာယုန်တွေကိုခေါ်တာအာယုန်တွေဟာစိတ်ကိုနှောင်ဖွဲ့ထားတတ်တယ်ရုံးထွက်ဖို့ခက်တယ်အဲ့ဒီကာမဂုဏ်လို့ခေါ်တဲ့နေသက်စရာကောင်းပြီးရုံးထွက်ဖို့ခက်တဲ့အာယုန်၅ပါးဟာတဲ့အဲ့ဒီအာယုန်၅ပါးက တမ္မောဟပါတယိတုမံသူ့ရဲ့အသိဉာဏ်မဆူးရှောက်လို့တွေးဝေသွားမိတဲ့အခါမှာသူ့ကိုအလဲထိုးခံရတယ်သူဟာကာမဂုဏ်၅ပါးရဲ့အလဲထိုးမှုကိုခံရရတယ်လဲကြတော့အောင်လုပ်တယ်လို့သူကပြောတာနော်သူစိတ်ဟာတကယ်ရည်ရွယ်ချက်မြင့်မြတ်မာမာနဲ့တရားဥတရားမြတ်များရဖို့ဆိုပြီးတော့ဝတ်လာတာကလေကာမဂုဏ်စိတ်တွေပြန်ပေါ်လာတဲ့အခါမှာသူ့
เลดว่าอ๋อทุเรศอะไรตัวรูปเช่นเดียวกันเลยเปล่าเนาะงาลูอดีตเส้นนั้นสิเรบกูดองจีนกามกูนี่ก็งาโก้ย้ายขับไปรอตรงเลนไหนจะรับบาลางาเสกูจะขนาดรออันไหนอยู่ไรจะรับบาลาทุกตัวเปลี่ยนสมบัติรอไปขันโดมาราวิเดย์ดันละตันละตมาปิดโอน ไปขันโดมาราวิเดย์ซะมันไม่ใช่ใช่กามกงอายุเนี่ยฮะตุสัยกับพี่เว้นตัวเลยสรุปแล้วกามกงอายุทั้งปูโจซาบีไม่รู้ตุหากามกงอายุเนี่ยมาพี่เว้นมีดาบเช่นนี้ดาลีอุดวัจจานี่นะยาสีเนี่ยมีอะไรอายุน่าจะอะไรอายุนี้อุดวัจจาเอริอายุเนี่ยมาพี่มวยเลยสิกับยาวตัวเลยยาวตัวเลยข้าจะรอ ภาพเช่นนี้สุดดังละดังละตั้งมาปีต่อเช่นนี้มาเหนียวนี้ที่คือสู้เวลาพอเหนียวแล้วสุดคิดได้สุดเลยเหนียวนี้สู้เวลาอารมณ์จะวูวเวชังกับเนี่ยกับปุ๊บสิเนี่ยเพี้ยนละนะกูบอกกูยมงลาเลยแต่ชาวบุรีเอ๋บอกกูดาวดาลาเลยอารมณ์ใครมาเลยคิดได้สุดเลยมาส่งตรงไหนเนี่ย กิริดาเหนียวนี้อ่ะตู้เย็นเนี่ยมาสู้เวลาเร่เอเรลูสู้เวลาเร่ค่ะมาตู้ฮะอัตเตปีโร่กำแพงอายุเนี่ยจูบันอัตโตไลบาร์เร่เอริเย็นเนี่ยก็สู้เวลาเร่จันนารุกิริดารุสุเร่เหนียวนี้ก็สวยนุ่งในมือด้วยตู้จูซาเร่ค่ะมาเราสู้มาตู้อมยันตัวเร่อัตเตมีมิสุราซาอัตเตเคมิสุราซาตา อาหารป่าตาป้ามูสิโต้ตัวกิริดาเจ้าคนเนี่ยมีบีโร่ยูนี่อะไรเชิงอะไรบีตัวล้มยาวเนาะล้มยาวจูซาอัตโนนัยเกเรตีมีเจ้าคนลูกคอเรกิริดาเรียกนี่บีตัวหายยงชนในมือจูซาเกเรจูชนในเกเรดูเปล่าอะไรไม่ยงชนในมือส่วนตัวน่าจะเปลี่ยนตัวมาปะ ถ้าวิเวตุเส้นทางเส้นยันเนี่ยที่มีเจ้าเกวินลูกคอเลยกิริดาหน้าจูเรียนเนี่ยวิยงชนในเกเรเด็ดตัวตัวจ้องยาวตัวเปลี่ยนต้องได้เปล่าเอรุลูยงชนในเกเรตัวจ้องตัวบาริลูในเกเรสวยตาบีกามาปะฮีนามีตาบีกามาลูชินเสีย อายุดีกูลูเชนทัดเด็กกินได้กามาเรกูตัวอารมณ์เช่นเป็นไหนเนี่ยแล้วก็มาลูเชนเสียสุราเราตัวดูสิมาลูเชนเสียเรกูลุ่มเจ็บผมลูบลูเชนเสียเรกูลูเชนเด็กกินได้เอาเพียมาพิเศษเนาะอัลลาบารุลูเชนเสียรุสุราโลกาจิมาชินได้มาไปมาลูเชนบัวไปยิ่งชิดเนาะอัลลาบารุพิเศษยามาโมบุ แต่จะมูตั้งปีกามาปะหินามีรู้จินเสียอายุนี้กูรู้จินเด็กกิริตาอาลงกูตูเพชรชาบิไรปีเด็กเพราะว่าตั้งปีปะทาลีดาทุบว่าอีบว่าเอริกิริตากามารีรู้จินทำเป็นมูรีทารีกูไม่ใช่ในมูส่วนเพราะว่าเรียบเช่นนี้มาเว เพราะว่าสุดท้ายเลยเล่นละมาเว้ยแต่นามกินดีเรื่องพวกกูฮะแต่นานเนี่ยเอาไว้ใช้เรื่องสมมุติจังการเดียร์เรื่องบิลล์บิลล์ทบวาบีทบวาทบวาบีทบวาเพราะว่าเป็นนิมาเป้าในจำมาเว้ยพี่เด้แต่จะมูกิริตาโก้เป็นเช่นไรเช่นอาเป็นลูจินเนตนาเรื่องกิริตาเรื่องเพชรชาเป็นไรเช่นอาเป็นเพราะว่าสุดเลย ยากูมาปีไหนนอดีด้วยจังเพราะว่าตั้งปีปะดาลีดาเพราะว่าอารมณ์เลยเว้ยผิวแคบเสียสิบไรบีตัวมาเพราะว่าสุระไม่ใช่ไหนนอกูนอกว่าสุระไม่ใช่ไหนนอกูเพราะสุนอกว่ากูพันดีเด็กกินได้ไปไรบีไม่ใช่นอกูวิคีโนซาดิตันดารอเลยอ่ะเบียงเบียงลันเชยเชยอัตตะ ตั้งแต่อะไรมามวยนี่อะไรสุดเลยสาดิตตั้งแต่ยาเนาะพออีดูเดี๋ยวฮะตีบัวมาตีจ้าเอาไหมตีบีมจะมวยจ้าเอาไหม
Pian mui bin di jauh me. Er lu ne, sati tandera mui lai di lai sore tandia jiha. Peroma pian mahu hu di dai ne lu. Eri sati tandia jiha tu fu kong dua bi. Nau ta mui siam siro hu. Nanti dani puna bo. Aku cini ma nau ta pian biro bawa di deku jauh tu mam siro hu. Acam jene kiri tahu pelai depsi. Music sedek kandi yari ura piasi bida piasi tawi. Daja mu nau ta bawa deku suatu mam sinai dau bu lu. Amari asaka nene tuha kulu josa gelu. Pawari sondan nangere suragu. Udara bala matimnya ga amari asaka biora piasi. Ero pohi du dudui kwa gu senza biro. Lain aja. Dudiri. Monire tenari gu mepesanai demya. Lucin dia ayu ni gu lucin ire tenari mesinai demya. Dudiri bawa sura yani jauh mabe. Bawa sura yani demya. Mujin ti jin sura tania leh ga dudiri tuanai nyama mahu. Ma tuanai no. Mulai tilai mulai tilai sura. Ma sounai ne kiji gu. Eri kiji gu masyarakat aku solusi. Tapi memori tenar suraku, pihak pesa biar macam ni. Tenar aku balik pihak pesa ya melayu suai. Wibadan ada aja jago atau biro. Macam tu ni pihak pesa macam ni. Aman dia ni pihak pesa macam ni. Eri lu mepesa ni di depan. Tanda yang ada mah bawa duka di kaza ya umat sedih sura, makan ne amin aku jahsi bu doa depo. Di bintang ya emak dia sekarang ha, tanda yang kan lumia bu de, cincin aku pucu darah web sedih. Eh, dah jamu dulu tu ni tanda yang awak kan lucu lucu no, kiri dah luka le, tanah luka le, kiri dah pesan ne bu cusa atau jah umat sedih sura, maya umat sedih. Nah, abibuda sore semnya, terbaye di Madia sekarang naik mata cia. Abibuda sore, pogo. Di abibuda sore, semnya dua orang, Wita Pura sore, Myoma, penyentaro ni ne, mufala dua cede. Tolol eh, ya so biar letak dunga. Tiensha le begini ni ha, li uwe si, biar letak. Macam tiensha le begini biayi si mabo, no? Ini yang nengah ni ha, si si mua mua. Air dunga ini yang nengah lu le masih ubo. Tiada ni ne biawa mesu, si si mua mua. Tu ti tu nene ni jatuh nyala, si depo. Jadi apa yang leteng kat tiensha le begini ni abdi rongsi. Ingat dahine, mengerat dahine, dahilungu usulre. Pemidara main suah cincale, biasa biasa dek. Nada ka? Awan di dahingu usulre, sana pesoda main suah cincale. Nada uga ro? Allah kapat dahine. Kota mimiu mah, kota mimiu gu usure, udin na mensa tensha le. Tensha sha ne, oh bunu gu cima le, penyen leu si le lo. Ini atamai bora pada sapi ya, ini atamai mana lo si. Toto, tercium ini le si dire surau lo. Aku weta pura surah, tiba ni hari mana tebi ramu tu ya. Tiba ni ada M2 ya. Eh, Wita Pura Myoma, tapi yang ucap ni dia pilihan sih. Tapi, tangki we meni garo yang asal, tangki we meni gar, kepilah we Myo, bahu biu biro, taka tanggu ucap jarah, turuah subang ucap dek kenara sahalu kor.
ခဏရာသာလို့ခေါ်တယ်အလှဲကြအုတ်ချုပ်ကြတယ်ဘီယင်တွေတူတယ်အုတ်ချုပ်တယ်မဟုတ်ဘူးအိုလီဂါကီလို့ခေါ်တယ်သူတို့အုတ်ချုပ်ရေးစနစ်ကလူတစုကနေပြီးအုတ်ချုပ်တာဖြစ်တယ်ထို့တူပဲဝေဒာလီမှာလည်းပဲလေးစုကြီးဆိုတဲ့လူမျိုးတွေကအုတ်ချုပ်တယ်အားရကြတော့ မလာမင်းသားတွေကအုတ်ချုပ်အဲ့ဒါတွေကစူပေါင်းအုတ်ချုပ်တဲ့မင်းနေသားဖြစ်တယ်ခုနကလူဧကရိပယင်းတွေမဟုတ်ဘူးလို့ဆိုလို့ဧကရိပယင်းတွေနဲ့၄ဦးပဲရှိတယ်ဇန္နာတွေကတော့အသေးလေးတွေပေါ့တိုင်းပြည်အသေးလေးတွေအုတ်ချုပ်ကြတယ်အခုလည်းပဲအခုပြောတဲ့အဘိဗုဒ္ဓဆိုတဲ့ ရှင်သူမြတ်ဟာလူဘွားတော်ကဝေထပူရမြို့ကဘုရင်ရဲ့သားဖြစ်တယ်သူဖေနယဆန်တဲ့အခါသူယရုရှလင်ကဒါကတော့ဖေသေးသားရပေါ့နော်ယရုရှလင်ကယရုရှလင်ကပြီးသူဘုရင်လုံနေတဲ့အချိန်မှာမြတ်စွာဘုရားဒေသစာတွေကြွလာတော့သူတို့နိုင်ငံရောက်လာတယ်တဲ့ရောက်လာတဲ့အခါမြတ်စွာဘုရားကိုဖူးပြီး နောက်တည့်ရမြတ်စွာဘုရားကိုဆွမ်းသာပင့်ဆွမ်းသာပင့်ဆုံးလုပ်ကြွေးတဲ့အခါမြတ်စွာဘုရားသူ့ကိုတရားတွေခေါ်တယ်ဖရာတရားနာလိုက်ရတဲ့အခါမှာခုနကသူလည်းပဲသရာတရားတွေဖြစ်တယ်နော်တရားနာရမှသရာဖြစ်တယ်ဆိုတာတော့ဒါမှတ်ကန်မနာရဘူးရင်သရာမဖြစ်နိုင်ဘူးသူ့ရဲ့သရာစွမ်းအားဘယ်လောက်ကြီးလို့ဆိုသူလက်ရှိရယူထားတဲ့ မင်းစည်းစိမ်ကိုတောင်စွန့်နိုင်တော့တရားစွမ်းအားကောင်းလာတယ်ပေါ့နော်အဲ့တော့မင်းမွားဆိုတာသူများတွေကိုအုပ်ချုပ်တဲ့မင်းလောက်ရတယ်ဆိုတာဟာအကုသိုလ်လုပ်တယ်များတယ်ပြစ်ဒဏ်အားလျော်စွာတည်ရန်ပေးရတဲ့လူပေးရတယ်လက်ဖြတ်ခံရတဲ့လူခံရတယ်ပစ္စည်းတွေသိမ်းတာလုပ်ရတယ်နဲ့ဆိုအဲ့ဒီအလုပ်တွေဟာအပြစ်ကများလွန်အားကြီးတယ်ပေါ့ဒါကြောင့်မလို့ စိတ်ညစ်စရာတွေနဲ့တပည့်အုပ်ချုပ်တဲ့မင်းမလုံးချင်တော့ဘူးလို့လက်လက်တရားတော်မှာချင်းကြံပြီးတော့ဒီဘွားလဲအေးချမ်းနောင်ဘွားလဲအေးချမ်းဆိုတဲ့အနေထားမျိုးကိုသူကမျှော်မှန်းလာတယ်မျှော်မှန်းလာလို့ထိနန်းစည်းစိမ်ကိုစွန့်ပြီးတော့မြတ်စွာဘုရားထံရဟန်းပြုလိုက်တယ်သူလဲအဲ့ဒါလို့သာသနာ့ဘောင်ဝင်ပြီးတော့ရဟန်းပြုလိုက်တဲ့အခါမှာ ဒီတရားထုတ်တရားမြတ်မကြခင်မရသွားတယ်သူတရားထုတ်တရားမြတ်ရလို့တော့အကြောင်းလေးတစ်ခုသတင်းသုံးနေတဲ့အခါမှာသူတိုင်းပြည်ကလူတွေကသူကဘယင်းဘွားတော်ကလည်းအေးအေးဆေးဆေးမြတ်မြတ်တရနေပုံရတယ်တိုင်းသူပြည်သားတွေကချစ်တယ်ချီးညိုကြတယ်လေးစားကြတယ်သူရဲ့ အမတ်ဒီပါးတွေကမေမှုရန်တွေကလည်းပဲသူ့ကိုလေးစားကြတယ်တော့အကြောင်းကိုစုပြုံရောက်လာပြီးတဲ့အခါမှာဝိုင်းပြီးတော့တောင်းဆိုကြတယ်နော်ဝိုင်းပြီးတောင်းဆိုကြတယ်ဘာတောင်းဆိုတော့ဆိုအရင်ကခေါ်တိုင်းခေါ်တာပေါ့ရှင်မင်းကြီးကျွန်တော်တို့ကိုပြစ်ပြီးတော့ဘာဖြစ်လို့ဘုန်းကြီးဝဲရသလဲပြန်လာပါတိုင်းပြည်ကိုလာပြီးတော့အုပ်ချုပ်ပါ တိုင်းပြည်ပြတ်ပါလိမ့်မယ်ရှင်မင်းကြီးကိုယ်တိုင်ဥဆောင်မှာလူတွေဆိုတာအဲ့ဒါလိုဝိုင်းပြီးတော့တောင်းဆိုကြတာနော်ကိုယ်ကယဟန္တာဖြစ်နေပြီအဲ့ဒါလိုဝိုင်းတောင်းဆိုတဲ့အခါမှာသူပြောတဲ့စကားလေးကိုမှတ်တရားစကားဖြစ်ဒီမှာမှတ်တမ်းတင်ထားတာဖြစ်တယ်အဲ့ဒါလိုသူ့တိုင်းသူပြည်သားတွေသူ့ရဲ့အချမ်းအယံအမတ်ဖြစ်ခဲ့ဘူးတဲ့ပုဂ္ဂိုလ်တွေ မေမှုတန်းနေအားလုံးကဝိုင်းပြီးတော့ငိုကြယူကြတောင်းပန်ကြတဲ့အခါမှာသူပြောလိုက်တဲ့စကားသူနာထညာတယောတပ္ပိယာဝန်တိဋ္ဌသမဂတာသူနာထညာတယောတပ္ပိယာဝန်တိဋ္ဌသမဂမဓမ္မံဝောဒိတိသာမိဒုက္ခသာတိပုဏ္ဏပုဏ္ဏ သူနောက်လိုက်နောက်ပါသူပြည်သူပြည်သားတွေနဲ့တစ်ချိန်လုံးကသူ့ရဲ့အမှုတန်းတွေကိုသူက
เอ้ยฉันยังเนี่ยเสียนเปล่าเลยเสียนเปล่าเลยบอกว่าตัวเดียดบ่เนี่ยเสียนเปล่าที่มาเยาว์ชีบีโรซีเวนเนี่ยจ้าเนี่ยงานเสือโรมิโรอาลุงโนงานเบียร์เราหน้าใสบีเท่าเนี่ยแต่มาโอ้ดีดีแต่มีเมนูงานเดียห้องเมย์แต่มาหลังจากนั้นงานเบียร์เบียร์เมย์เด็กข้าซาดีปูนันปูนัน ปุ่นนะปุ่นเอสุระดุขะเสียเลยงาเป็นยังบัวกันนี่ทวีปีโรคุณรู้ยังว่าเดสุระขณะมวยพ่อยามะดุขะงาเจ้าปีโรลุทับเสด็จเมนูเส้นอาจีเด้เพื่อว่าเป็นมวยมวยมีวิญญาณเตี้ยวมาเป็นเนาะ มวยบีเราแต่ละคนนี่อะไรบอกว่าสามสิบบูเร่มวยบีเองเตี้ยมาเว้ยแต่พี่วีโอเมนแล้วนะประตูมายันนี่เราไม่ใช่เนาะได้ได้ตะคู่เว้ยได้ได้ตะคู่เลี้ยวมวยนี่เวลีลงไหลเนี่ยนี่ชาเราเว้ยเหรอเป็นอะไรนี่สิเป็นอะไรนี่สิเนี่ยทุกทุกเด็กเส้นอาชีพอะไรแบบนี้นี่ดีมีอะไรลีลีนี่ดีมีอะไรลีลีบอกว่าตะคู่ส่งตามแม่มาแต่ง ชาวพุทธนี่ล่ะเลยพี่ถามบ่ที่เราสนุนถามบ่เนาะประเด็นคือสงสัยพุทธนี่ล่ะเราแบบเช่นนี้นี่ล่ะบีสงสัยอะไรบีส่วนนอกจากพี่มวยออกมาที่ได้เนี่ยออกมาบ่มวยล่ะบีเนี่ยที่เราตัวออกมาเว้ยเออมวยอะไรสุราฮะขณะมวยไฟอะไรสุราอะโต้กูสิบเอ็ดยี่สิบเอ็ดเก้าเนี่ยยาจีแบบเช่นนี้ มวยเราเลยว่ารู้ว่ามวยจะมามวยเราหัวว่ามวยดีเนาะกูมวยได้ว่าเสมาบีได้ว่าสุคุกิสุปุสตลอดด้วยอะไรเด้อวันนี้เส้นนั้นแหละต้นชาวีรอมีจีเรียมีอุปยัต ป้ามาก้าวไปไม่ใช่หรือทุกอย่างเช่นนั่นแหละใจเที่ยวต้นชาการเนี่ยแต่ละวิใจเที่ยวก็เช่นนั่นแหละต้นชาปีรอบวันนี้มีพบเลยดิลูฮารีอะไรขนาดขนาดจังหวะวันเดียวจัดเดียวเพราะว่าสุราอะคุลูจูบีมาเขาเนี่ยบอกว่ามีอะไรอีเช่นนั้นเนี่ยสงสารเราไม่เป็นเนี่ย เสียดูขนาดสุดตาจ้าดูขนาดดีปูนาปูนาถ้าจะมองดูมวยไรมวยไรฮะโอเจน่าเจนตีเจนสุดเสียดูขนาดเนี่ยจงดูรับเชื่อเมนูเส้นอาจีจ้าเด็กขนาดขนาดมวยอะไรเลยดูขนาดมีอะไรเลยเว้ยเพราะมาสมดานในมือสาบีรถเดียชาเลยเอร่าจ้ามูเมนูบาลูอ่ะมันเลยสุด อารัมบะทะนิกมะทะยงสะทาโพระตาตะนีเมนูด้วยมันด้วยจันเนงาเล่าดีละขณะขณะถ้ามวยเด็กเท้าข้าวงาเจ้าลุตาตะนาบังเวมีอย่างขนาดเช่นเดียวถ้าเจ้าไอ้ลุทับบีรมมวยเอางาเราจูซามาเช่นเดียวอารัมบะทะซาเดมีคู่เรียกเมนูจูซาอัตโตจ้าในกมะทะ อภิญทูมณีจันเนดงงวยมุทวัจจ์แต่ยารมาอุจินตมุทวัคจจ์ปุระตาตนีมีสอบยาตาตนาโรจีเรมายงเสถะสนิทจจ์ไม่เกิดเสบะเจนียาอุจูซาอัตโตจ่าเอรุลูจูซาอัตโตเชมเพียงกงสโรสินีหานลากาลันจูเอ จูโยเนี่ยสาวทาเรเตเองูทุนาดีอีวะเชมงพิสีเป็นไรเดลูมิสุโนเตนะเตมีเอสิดะเตมีเอสิดะสระเตวิอาเจ้าเนี่ยมีอะไรสิเราเนาะ
เพราะว่าเด็กคุยยาทารุษีเอร่ากูยันทาราเตมีไหมเตมีเตมีเนี่ยอุยยาลาราเอาไม่หมดเนี่ยมันเลยจะใช้อยู่บีรจีเตมีอ่ะกูพยองพยานเลยไหมเนี่ยเนาะเตมีอะไรไม่กัดเลยยังเลยถามมาพี่รอแล้วกูเตมีเนี่ยกูเว้ตุ้มยานะไปใส่หูเนาะเออเรามิสุโนตีน่ะ เดมีเอเสด็จกูทุนัทาชิมอญาระเดมีเอเสด็จสุระขณะนั้นเดียวพันดีนี่เรกิริตาเรกุสโลเรขณะนั้นเดียวพันดีนี่ระบาริโอพันดีรงสุขณะคูสุระเอ็งุขณะนั้นที่สาวปีนี่เรเดมีเอเสด็จเอริเดมีเอเสด็จกูชิมอบิจาระลงละวิริยาสัยวิชิมอบิจาระอะลูไตรดอมบีระ โยอิมัตเตมินธรรมวินีอัปปมัตโตวิหัตติปะหายะสาติตันตารันทุกขตันตังเกรดติธรรมวินีอะลูกขอเรยะสวาปยาเยสุมะทีตาธนาโรด้วยมาเรมะมิมะเลยอเตยะธรรมะกูจินทงบิรอเนไทเนปุกุหา ปะหายะสันติตันตระอภันเดลเล่เลมวยพายาเจนสุเรสาดิตันเดียกูปะหายะเผยส่งอยู่ทุกขตาโอเสียอันดังสงูทุกขตันดังเสียทุกขาริกงสงองกรีดดีพิวในมาพิเศษตาตระบังเวมีรอไม่มีมาเลยอ่อนเนี่ยเดียร์มาอุจจาระจุกอัตบาลุดูสโลเรยะสับยาเยสุมาได้ ถ้าพี่ตาตาบอกว่ามีบาลูอ่ะมั้งเลยนั่นไม่ได้ตีนัดตั้มบ้านนะก็จริงตีนัดเนี่ยพี่สอนจูซ่าเสียงขันเนี่ยสุราตีลาวขันอยู่ไรเช่นแบบเดียร์เสียงหาตีเนี่ยมาเว้นบีร์อ่ะตั้งอะไรก็มัวพับไปไรท่านเนี่ยเดี๋ยวไอ้เนี่ยตัวหาไรไหนเอาไปเนี่ยยันเนี่ยเสียคนเดียวเราได้ข่าวดีอยู่ตัวอามาขันเลยยาบีบอ่ะเสียชีวิต ลูเรียจารอะไรหลงมหัศวิเนปานาริบาดาวีรมณีได้ข่าวประนันตมารียามีสวิตคุ้ยดีคุ้ยสาวดีจ้าเช้านี้จารอะไรคุ้ยสาวดีเสียมาลูเช้าลูที่มาพิวไลจันเนเนี่ยเนี่ยเสกคนเดียวเราได้ข่าวดีเช้านี้ไลน์จันต้องทำเนี่ยตีลาดีกลงลงตัวมาเปียวายาสีตัวพี่เพื่อน เอร่าเรียสีตัวอะไรกูมาจูมาบอกมาเบี้ยวมาจ่ายเอาเทนเดนสอบชาวมาตีลาตั้มบ้านนะกูเชนเดียนเนี่ยพิสูจน์เนี่ยลูกขอมาฮอบี้ยามว่ายาวแล้วลูกเชนตีลาตั้มบ้านนะกูเชนเดียนเนี่ยพิสูจน์ยินชูซาเลยเอริตีลาโก้คือยูเทนปุ่นเตะเปล่าเนี่ยแกดูอันนี้จีส่งเทมุไม่ใช่เวเนี่ยพิวเซนเนี่ยเอากูตีลาโก้จูซาสอบชาวมา ลูเรียจารอบารุงาวาตีลาโอน้องส่งแม่มาเทียนเอาเทนเดชอชอเมไปอาลีฟเนเนลีนิวเรลูมาชิยาเอากูตีลาโอกูเซนยบีโรชิวเซนเอาเทนเดชอชอเมลูดูสูรุเรตีลาเอริตีลาเทนเดชอชอบุยฮันเอจารอภาษาเลบีโรกูเซกูเทียนเดเล ตีละใครมาเอาบ้าอุศลวารุสุยเอ็นดรีเยตุโคดะตัวราตาเอ็นดรีจะกาบเอาเดียวลงยองทาบุลูเรลงยองไปยามเอ็นดรีสุเรจะกาบเอาเดียบารุเมื่อสีกะเซียอายุเมียนลาเรเซียอายุนี้เมื่อสีจะกาบะเซียอายุนี้เวลาเลยไหมนาจะกาบอกะตั้งอายุนี้เวลาเลยไหมนักข่าวจะกาบอกะนั่นนี้เวลาเลยไหม เลยยาเด็กอาบอกันนี่บีโร่ไอ้ยาตาดีเวลาเลยไหมกูกายาเด็กอาบอกันนี่บีโร่ที่ดูดีเวลาเลยไหมสิเด็กอาบอกันนี่จันดูสิกูอายุนี่เวลาเลยไหมเวลาก็ตัวดูเวลาก็จำชิวเอริเวลาเรียบออกมาเช็คเช็มมงเจนสุอาเรียปาลาเลยไหมเอริเช็คเช็มเจนมงดีเจนสุเรโดว่าโดดารีพิลาวิสุยเอริเด็กอาหามเล่าหน้าอู อริจักรลงองเทียมเอลุสโลเรยศิยาเวนลาเรเซอายุโมมาตรดามูริเมพิอองเทยมงดีมูริเมพิอองเทย
นาก็จะอะไรเด็ดแต่ในประเทศวิตรดามูไม่ใช่เอาเทยเนาะมูดีมูไม่ใช่เอาใส่กูเทยไอ้ที่ใส่กูเทนเต็งสาวสาวมูกูไอ้เนี่ยเรื่องดูกูได้ดวาระด่าลูกคนไอ้ที่เจ้ากูเจ้าไอ้ที่เจ้ากูเจ้ามากูเจ้าดีแล้วฮะปูบีรอกใครมาแล้วเสียหายเสียลาบิสเออร์เราเจ้านาบีรอบารุงบอสันนี่มาเต็งยูด่า ซีวินเดอร์ลูกคนเลยระยะอินเดอร์เทียวเนี่ยมันกับผู้บอสันนี่มาเต็งยูด่าโกซาร์เอซาฮาราโกใจด่าลีดคุณเนี่ยเลยซาเมโกเนตเต็นดอร์ซาเมใจด่าลูกสุดีมาโกเนตเต็มมาเต็มมาเต็นอาศัยเนี่ยเจ้าข้าอย่างมันเลยมาเดเรซาอาศัยซีจูตุยรูซีอันนั้นเนี่ยโชว์ใจเด อ๋องานใจเดสโลเชนได้ยกับเฉพาะไปอะไรลุสโลยกันเนี่ยมันเดเรซาซาอุชาวนาโพสันนี่มันเดนอยู่ด้วยคนเนี่ยเต็นดอเรซาซาพี่เราซาเรขามาได้ด่าตะคุได้ไม่ซาไปจีเลียงซาอาบูเดเนาะไปดินเนงกันอาบีอุโบสถ์นี่เรียนยันจะสามาสโลสุบินเนงกันมันเทเนสามาเจรุจะขายเยซาเยอาอเม เยซายเป็นอะไรครับยันสาลาอมเหยยันสาลาเราหัวลิ้นเต้าเชนดาลิ้นเต้าเชนเพียงเราเอามาส่งในเนตันเดียกี้อะไรยันสวาบยาเราไม่ใช่เลยงาฮามันเนตจะทัดเทสาเลยเอริจะทัดเทสาลุงามาคงอาเลชีเลยทายน์ทาเลบอวาเลจันเลจมาเลยโยกาวิรนาเลกินเล ไม่รู้เลยจะทำให้ซาจาลูกยาสวาบยายานี่ว่าลูกสมาร์เอรู้อะไรนี่ถ้าจะคุณเนี่ยแล้วก็ลูรีฮะอปูซาจาระเนี่ยมีอะไรอะไรนี่ถ้าสุราเป็นลูกทำไมอ่ะมันเลยลูกสุรุษีทำไมซาซาเก่าเนี่ยเมทาซาเก่าเองอ่ะเราปูซาซาจามาโมซาเก่าเนี่ยทำไมงูเบี้ยว สาลูกอะไรไม่ไล่ท่าสโลชีว่าเราไม่ไปเที่ยวมาสาลีเนี่ยเนี่ยปีละวิสุเซมซานเนี่ยเราเซมซานเนี่ยเราเดินไม่ยัดท่าแต่ดีแต่นั่งเลี้ยวสาบีรอไปกูเช่าอย่างลีเนี่ยไปยัดใส่สาบีจังก็มาเราไปลูกจังบีรอนสุสัตว์ดารอเป็นสาอาลอบีอาบุตรว่าอุรกันปีวี ทวินสาลูกวารวารมเอสโลชินเนี่ยลิงก์ลูกดอชันทาไลเดชันทาวีโรเอร่าบีโรยีดาวเดทรุสโลเรเนาะตัวเล็กนี้คือจารอซาซาดาเนี่ยไงยานีโรยิมดาวบุเรกนี้คือกันเนาะซาวีจังก์มารอซาซาบีไปปีออกมาซาเนตลุนนลุสาชันชันวีโรยีดาวเด เอร่าสวยอัลลัมพาดูวิหารเนี่ยนิลุทัยลูกบุกงเนี่ยที่อะไรอัตโลยาเนี่ยไงท้าวิรัมชิวไปลีเอเชนเนลีเอเชนนอที่อัตโลมียาวเอลูกมาเชื่อเนี่ยไม่รู้ทุสโซเรเอร่ากูโพสันนี่มาเต็นยูด่าลูกพี่อ่ะซาร่าเนี่ยบัดเดวีได้ด่าจีบีกูเนตเอร่ามาเดร่าเตยเนเวมยาดายุงซาร่าเอร่ากูโพสันนี่มาเต็นยูด่า ที่ใดไรน่ะเช่นจะจุกอัตวามีปีนตัดดีตามเสียงเปลี่ยวเลยตัดดีเนี่ยตัวเลยตัดดีเนี่ยซาเนี่ยตัดดีเนี่ยเราสมัยใดใดนี่ละไอ้ชายก็ซาตัดดีเนี่ยสุบีโรเอริตัดดีตามเสียงลูกคนเลยตัดดีท่าเจนอดีเสียงดงเดียสี่เจนสุดเลยที่ยานักคุณเนี่ยเวกูกูเสียงดงตัดบีโรเนี่ยไม่ปีแรกมาซากรียานุโยกา นูจังแต่จอมุเมียนสินยามก็ตอนนั้นมาก็เสียมาพิบอลาเรียกูเมียนสาวจีสาวจีวีโรลบับเสดาลาจอดับเสดาลาอามาไม่ดีเลยมหาริเสดาลาเพื่ออะไรเช่นตั้งเส้นเสียจบไปเลยเสียไปเลยก่อนหน้าอายุลีเนี่ยจุดเดียวมีโรกาเวทาร์เลยจอดับไม่เพียงเอาไม่ได้เอาจุดเดียวบัวทาร์เลยลบับไม่เพียงเอาอันนี้สัตย์ยารุอดุบัติยารุจุดเดียวบัวทาร์เลยเอเรลูกเสียล่าลูกสิ
ตุสีเนี่ยตุตะคะเรရှင်ปิฏฐาสากริยานุโยคาโลขอเลยดาวะเตหาทุฏเตโลပြောတာစိတ်แท้ဖြစ်လာတာဖြောက်ဖြစ်အဲ့ဒါပြောတာမကောင်းတဲ့အာယုန်นี่ဝင်ပြီးတော့စိတ်ကလောဘဖြစ်လာမယ်ဒေါသဖြစ်လာမယ်မဖြစ်အောင်ဖြောက်ပြအဲ့ဒါလို့ကျင့်တာကိုဆိုလိုတယ်ယောဣမတ်သမိဓမ္မဝိနေယအပ္ပမတ်တော်ဝိဟတတိတတိရှိရှိနဲ့ ยาสีธารเนี่ยอนิธารทุกข์บนมาရှင်มูเมเลยอ่อပြီးတော့မနေဘဲနဲ့ยัสวะพยาရဲ့အဆုံးအမသာသနာရဲ့အဆုံးအမတိုင်းနေထိုင်မယ်ဆိုလို့ရှိရင်ကြင်ကြံကြိုးကိုအထုံးမယ်ဆိုရင်ပဟာယစာတိတန္တာရာမွေးလိုက်ချိန်ချိန်ထက်ထက်မွေးခြင်းဆိုတဲ့တန်တရာကြီးကို ပါဟာယဖေရှားပြီးတော့ဒုက္ခတဏ္ဍာန်ကရိတ္တိဆင်းရဲဒုက္ခတွေဆုံးသတ်အောင်လုပ်နိုင်လိမ့်မည်။ဈာနာဖြစ်သူရောက်သွားနိုင်တယ်လို့ဒီလိုသူကိုယ်တိုင်ကျင့်ကြံကြိုးကိုအားထုတ်တာကိုအဘိဗုဒ္ဓဆိုတဲ့ဘုရင်ဘဝကနေပြီးရဟန်းဖြစ်လာတဲ့အရှင်မြတ်ကသူ့ရဲ့တိုင်းသူပြည်သားတွေနဲ့သူ့နောက်လိုက်နောက်ပါဘိုးပါမူမတ်တို့ကိုအခုတရားကိုခေါ်ခဲ့တာဖြစ်တယ်။အဲ့ဒီတရားအတိုင်းပဲ သူတို့ကိုဟောကြားဆုံးမပြီးတော့ကျင့်ကြံကြိုးကိုအထောက်ကြဖို့တိုက်တွန်းနှုတ်ဆော်တယ်ဒီတိုက်တွန်းနှုတ်ဆော်တဲ့အတိုင်းပဲဖိုးကြီးတို့တွေလည်းတန်တရာဝကလွတ်ချင်လို့ရှိရင်သူတိုက်တွန်းတဲ့အတိုင်းကျိုးစားအထောက်နိုင်မှသာလဲတန်တရာဝကလွတ်နိုင်မှာဖြစ်တယ်ဒါကြောင့်မို့ဒီမထေမြတ်နှစ်ပါးတို့ရဲ့အမှတ်တရစကားတွေကိုနာယူမှတ်သားထားပြီးမိမိတို့ဘဝမှာလဲ တန်တရာဝကလို့အောင်တို့တွေကြိုးစားအထောက်ကြမှာဖြစ်တယ်လို့ကိုယ်စီကိုယ်စီတတိကြီးစွာထားပြီးကြိုးစားအထောက်နိုင်ကြပါစေကုန်တည်းသာသနာ့ဘုရားမေတ္တာပို့ရအောင်တတ္တဝါများစွာပြည့်ရန်ကွာချမ်းသာကြပါစေ တတဝမြာစွာတတဝမြာစွာဖေးရန်ကွာဖေးရန်ကွာချမ်းသာကြပါစေချမ်းသာကြပါစေမေတ္တာရေချမ်းမေတ္တာရေချမ်းသုံးငါဖြံသုံးငါဖြံငြိမ်းချမ်းကြပါစေငြိမ်းချမ်းကြပါစေမေတ္တာရေချမ်းမေတ္တာရေချမ်းသုံးငါဖြံသုံးငါဖြံ ရင်းကြံကြပါစေရင်းကြံကြပါစေသေရှိကြမ္မာသေရှိကြမ္မာစိတ်ချမ်းသာစိတ်ချမ်းသာလူရဆန္ဒပြေပါစေလူရဆန္ဒပြေပါစေသေရှိကြမ္မာသေရှိကြမ္မာစိတ်ချမ်းသာစိတ်ချမ်းသာလူရဆန္ဒပြေပါစေလူရဆန္ဒပြေပါစေ ဖုန်လန်တံဒုက္ခပင်ကစားမေတ္တာပုန်နေတုသင်္ကမမနောတရာတိသဗ္ဗေတံဘဝယံတုဒုက္ခနကမေတ္တာပုန်နေတုသင်္ကမစုပေါင်းပို့အမေတ္တာတဟုရောင်မြူပါဝင်ငွေလာမင်းနေရောင်ရင်ရှဲယုံပေါင်းဆောင်ရအခြင်းကြောင့်သဗ္ဗေတံကျွမဲ့ဥတ္တုံလုံးစုံမနောတရာတိမြမြဖြူစင်အေးကြည်လင်းသည့်ရေစင်ပြင်းစိန်နှလုံးတည်းဟုသောယေအိုင်ကြီးအတွေ့ စင်ထောရအမြကြည်သာတာယာပွင့်လန်းချမ်းသာဒုက္ခတိဟုသောကုမုဒ္ဒရာကြာပန်းတို့သည်ဖုံးလန်းတော်ဝန္တာရွှေမြူဝုံမုံလူလျက်ကြည်နူးပွဲကြုံဖူးပွင့်ကြကုန်သည်ဖြစ်၍သူကနကလေအောင်လေးတဲ့ရောရှက်သင်ပြန်ပီတိတိဟုသောယနန်တို့သည်ဘဝရန်တူကောင်းစွာမသွေကျိုင်းလန်၍နေကြပါစေကုန်သတည်း
จะนิยามลูรามุสุสุโรโกตงเจตบงจินเลกงโนลุนนับจะมาวินิยตัดวาปองโนอากุดูอเมียกูซียาชิจาจีเยนยิเซตงชาวิมียาลูจาดีพิบาจุยยิเซชาเดียชิมีโนมุบาเยนชิโรสุอุกายุยจิวตีสวาเปียอุทาอบาดีพิยาอาเลสโซจามเซมเป Dhamma adinya, yashima dali, riban chandago, yamabhyu nai badoja, Dhamma adinya, yashiriya, jidanya leye, Dhamma adave, sinye jimba, Julo Jaiwe, Amada Dana, Dhamma Dana, Daya Alurogo, Peluja Wagoi, Daya Romyako, Yodhi Limya Swa, Mama Dada, Ayon Thaleye, Najaja Wagoi, Yaromyako, Dadava Wutu, Suzurupshe, Uzo Javago Yi, Yeni Yaku, Ato Pulo Jayato, Yahoya Jin, Damadidana, Dayana Yajin, Dhamma Dhavana, Daya Dogo, Piluyajin, Dhamma Dhana, Daya Dogo, Puzoyajin, Dhamma Puza, Kudu Sirana, Kade, Chogye Yama, Yande Bhai, Achaon Thaupa, Shibha Zita, Shimbaya, Ikamui, Phova Gako, Ami Epa, Apho Apha, Kabadu Kabada, Dunabhyama, Tadwa Myadu'a, Amya Amya, Vinga Bhagoi, Kozi Yaja Gondi Pshivi, Kozi Napsha, Chanda Jadi, Shijja Bhaji Go. Amya, Amya, Yura Mujya Vagung Lo Tadu, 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 Alom Jaja Damya, Amya. Tadu, Tadu, Alo, Jaja, Damya, Amya, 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 Yula, Muja, Vagula, Tadu, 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 Paya, Amyasu, Yerana, Deya, Amyasu, Yerana, Danga, Amyasu, Yerana, Yerana, Dumba, Ute, Tayu, Dila, Gung, Tamari, Gung, Binya, Gung, ธรรมะกุงดูเพียงปีสงโนมุโตอนันตจิสุโรชินเสยโรชินตุเมจิยาสิกขุปุโสผู้เหมียวมันเลยอตะพังกระโรจายาอองขะเหมียโอกาตะโอกาตะโอกาตะกายังวสีกังมโนกังตะปะโดตะคัตติงโกอปิตุโก
ยะระนาตะยายะระนาตังกายะระนายะระนาเมตุปะรุหุอายุนะสุมุยชิโกปุโซภูเมมังลโยอะโรปาอิยะสิมพะยาตะวิดิโยวิเวสันตุตะโกโรโกวินัตตะตุมาเดวะวันดนระยาทุกขิริกายุโกบวะอภิวาทนะทีไลตะเนสังโหฏะปะสายิโนสัตตะโรธัมมาวะทันติอายุวนโนทุกขังบะลัง